མན་ཀི་བཱད། སྲིད་བློན་ན་རེན་དར་མོ་དི་རྒྱ་གར་རི་ཁྲོམ་མི་གུན་ནང་ཉམ་པོ་རང་ངི་མན་ཀི་བཱད་དི་སྒྲིག་རིམ་གཟའ་ཉི་མ་ཌི་སེམ་བར་ཚེས་27་སྔ་ཏོག་ཆུ་ཚོད་11། ཨ་ཀ་ཤ་བཱ་ནི་ཀེན་དར་ཚང་མ་དང་ཅེ་ནལ་ཚང་མ་བརྒྱུད་དེ་འི་སྒྲིག་རིམ་པོ་དུས་ཅིག་ག་ཕུད་ཅེས་ཨིན་ནོག། འི་སྒྲིག་རིམ་པོ་དུར་དར་ཤན་ནི་ནེ་ཤ་ནལ་ནིའུས་ཌི་ཌི་བྷ་ར་ཏི་ཌི་ཌི་ཨིན་ཌི་ཡ་ཌི་ཌི་ཨུར་དུ་དང་ཌི་ཌི་ཀི་སན་ཅེ་ནལ་གུན་བརྒྱུད་དེའང་ཕུད་ཅེས་ཨིན་ནོག། ཏེ་ནེ་ཐུགས་ཡིད་ལ་བོར་ར་མཛད། གཟའ་ཉི་མ་ཌི་སེམ་བར་ཚེས་27་སྔ་ཏོག་ཆུ་ཚོད་11། རྒྱང་མཐོང་ཁང་ལེ་ནང་ཚང་སི་ཕྱོགས་ནེ་ཏེ་ནེ་ལ་དྭགས་སི་མ་ཤི་ཀ་པ་ཆོས་ལུགས་ལ་བརྟེན་ཁན་ཚང་མ་ལ་ཏེ་ནེ་ཁྲིས་མས་ལ་བཀྲ་ཤིས་བདེ་ལེགས། ཏེ་ནེ་དེ་རིང་ངི་ལ་དྭགས་ནང་མི་ཚེ་འི་སྒྲིག་རིམ་པའི་ནང་ཏེ་ནེ་སྐུ་ཞབས་བདེ་ཆེན་ལྕམ་དགའ་སྐྱོད་ཞུས་ཏེ་ཡོད། ཏེ་ནེ་སྐུ་ཞབས་བདེ་ཆེན་ལྕམ་དགའ་ཏེ་ནེ་དེ་རིང་ཡང་སང་ལོ་མ་མང་པོ་ཞིག་ནེ་ཕར་ལ་ཏེ་ནེ་མ་ཤི་ཀ་པའི་ཏེ་ནེ་ཆོས་སལ་ཁན་ནི་ཏེ་ནེ་ཆེ་ཤོས་ཅིག་བཞུགས་ཏེ་ཨིན་པིན། ལོ་མ་མང་པོ་ཁོང་ཏེ་ནེ་ཆོས་སལ་ལེ་བཞུགས་ཏེ་ནོག། ཨིན་ནའང་ཏེ་ནེ་མདང་དེ་རིང་ང་ཏེ་ནེ་ཁོང་ལ་དྭགས་སི་མ་ཤི་ཀ་པ་ཆོས་ལུགས་ལ་བརྟེན་ཁན་གུན་ནི་ཏེ་ནེ་ཚོགས་པའི་དབུ་སྐྱོང་བཞུགས་ཏེ་ནོག། ཏེ་ནེ་ཀ་ལེ་རང་ཏེ་ནེ་དེ་རིང་སྒྲིག་རིམ་པའི་ནང་དགའ་བསུ་ཞུ། ཇུ་ལེ། ཇུ་ལེ་པར་ན། ཚང་མ་སང་སྔོན་ལ་ཀ་ལེ་ཏེ་ནེ་ང་ཏང་ང་ཁྲིས་མས་སླེབས་ཏེ་ནོག་ཧ་ལ་ལེ། མ་ཤི་ཀ་པ་ཆོས་ལུགས་སི་ཏེ་ནེ་འི་ཁྲིས་མས་པོ་ཅི་ཕིའ་ཁག་ཅན་ཨིན་ནོག། ཡང་ཡུ་ཅི་ཕིའ་མིང་ཅན་ཨིན་ནོག། ཡང་ཅི་ཕིའ་རྩིས་ཏེ་ནོག། ཏེ་སྐོར་ལ་ཏེ་ནེ་གཟིགས་མོ་པ་ལྷན་རྒྱས་ལ་མདོར་བསྡུས་ཤིག་ཞུ་མཛད་ན། ཀ་ས། ཚང་མའི་སང་སྔན་ལ་ད་ངས་ལ་དྭགས་སི་ནང་བཞུགས་ཏེ་ཡོད་ཁན་ནི་ང་ཏང་ངི་མི་མང་ཚང་མ་ལ་འི་ཁྲིས་མས་སི་དུས་ཆེན་ནི་བཀྲ་ཤིས་ཤིག་ཞུ་ཨིན་ཇུ། ཇུ་ཇུ་ཇུ། ཡང་ལོ་སོ་མ་ཉེ་དུ་བ་ཨིན་ནོག། ཏེ་བོའི་ཕིའ་ང་ཏང་ཚང་མས་ཏེ་ན་རེ་བ་ཅོ་ཐུབ་ཅེས་ཨིན་ནོག། ལོ་སོ་མའི་ནང་ང་ཏང་ཚང་མ་ལ་ཁམས་བདེ་བཟང་པོ་གྱུར་ཨིན། འི་ནད་པོ་ང་ཏང་ལ་དྭགས་སི་ནེ་མེད་ཁན་ཆེན། ཏེ་ན་བོའི་སྨོན་ལམ་ནང་ཉམ་པོ་ངས་ཉེ་ཞ་ཚང་མ་ལ་བཀྲ་ཤིས་ཤིག་ཞུ་ཨིན་ཇུ། ཇུ་ལེ། ད་འི་ཉེ་རང་མོལ་ལ་རག་པ་ཁྲིས་མས་སི་དུས་ཆེན་པོ། ཁྲིས་མས་སི་དུས་ཆེན་པོ་ཉེ་རང་རྒྱུས་ཡོད་འགྲོ་གི་ང་ཏང་མ་ཤི་ཀ་པ་ངོ་ནི་གཙོ་ཡེ་ཤུའི་བསྟེན་ན་ནོག། ཏེ་ནེ་གཙོ་ཡེ་ཤུ་ལྟམས་པའི་ཞག་པོ་རྩིས་མཛད་དེ་ནོག། ཏེ་ནེ་འི་དུས་ཆེན་རྩི་ཅེས་པོ་དག་ས་སང་ཧ་ལམ་མ་ནེ་ལོ་མ་ནེ་1700ཞིག་སྔན་ནེ་ཨང་བ་འགོ་ཟུགས་འདུག་པ་ལེ། ཏེ་ནེ་ཨང་བ་ཏེ་ནེ་མ་ཤི་ཀ་པ་ངོ་ནི་འི་བོའི་ནང་ཅང་མ་ནེ་འགྱུར་བ་ཧྲན་ཏེག་མེད་པ། ཏེ་ན་དུས་སི་ཙོགས་ལ་གཙོ་ཡེ་ཤུའི་འཁྲུངས་ཞག་པོ་རྩིན་ཡོངས་ཏེ་ནོག། ཀ་ས། སྐྱོད་པ་ག་ལེ། ད་ང་ཏང་འི་གཙོ་ཡེ་ཤུའི་འཁྲུངས་ཞག་ག་ཞག་ང་ཏང་ཁྲིས་མས་སི་ཞག་ག་ཏེ་ནེ་ང་ཏང་ཆོས་ཁང་གུན་ནང་ཨིན་འགྲོ། ཡ་ཏེ་ན་ཙོགས་ལ་ང་ཏང་མ་ཤི་ཀ་པའི་ནང་གུན་ནི་ནང་ཨིན་འགྲོ། ཧ་ལ་ཁང་པ་ཁང་པའི་ནང་ཨིན་འགྲོ། ང་ཏང་ཁྲིས་མས་ཊི་རི་ཟེར་ཅུ་ང་ཏང་ཁྲིས་མས་སི་ལྕང་མ་ཧ་ལེ་ཡང་ན་བུ་ཊ་མ་ཆེན་མོ་ཞིག་ཅོས་ཏེ་ཏེ་ནེ་ཏེ་ཀ་ང་ཏང་ལའིཊ་མི་འདྲ་མི་འདྲ་ཏག་ག་ཛད་དེ་ད་ཏེ་ཀ་མ་མང་པོ་འདུག་ཧ་ལེ། ང་མཐོང་ཁན་པོ་ཙམ་ཞིག་ཏན་ཏན་ཨིན། ཏེ་ནེ་ང་ཏང་གོས་ཀ་སྐར་མེག་ཙོགས་ཤིག་གང་ཡོང་འདུག་ལེ། ཏེ་ང་ཏང་ཡང་ལྗོངས་རེ་ང་ཏང་ཤེལ་ལི་སྤོ་ལོ་ཙོགས་རེ་ཧ་ལེ། ཏེ་ཙོགས་རེ་ཏགས་སེ་ཏེ་ནེ་ལའིཊ་མི་འདྲ་མི་འདྲ་ཙོགས་ཏེ་ངུན་ཅི་དོན་དག་ཅིག་ཨིན་ནོག། ཏེ་སྐོར་ལ་ཅིག་མོལ་ལ་མཛད་ན། ཀ་ས། ཨིན་ན་ཟུག་གི་དང་དེ་རིང་ང་ཏང་ཀ་ཟུག་ཞིག་ཁྲིས་མས་ཊི་རི་ཞུས་ཏེ་དུས་ཆེན་ནི་བུ་ཊ་ང་ཏང་གཟིགས་སེན་ཡོད། བདེན་པ་ཁོ་རང་ང་ཏེ་བོའི་དོན་དག་པོ་ལྕང་མ་ཞིག་ཨིན་ནོག། ཏེ་བོའང་ལྕང་མ་དགུན་ལ་སྔོན་པོ་ལུས་ཁན་ཡོང་གོ་ཤེས་པོ་ཁག་ཅན་ཨིན་ནོག། ཀ་ས་ཀ་ས། དགུན་ལ་སྔོན་པོ་ལུས་པ་སང་ཏེ་ནེ་ཏེ་བོ་ཤི་མ་ཤི་ལུས་ཏེ་ཨིན་ཟེར་ཁན་བོ། ཏེ་ནེ་དག་ས་གཙོ་ཡེ་ཤུའི་ང་ཏང་འཁྲུངས་ཞག་རྩིས་པ་སང་ཏེ་ནེ་གཙོ་ཡེ་ཤུ་ང་ཏང་སྡིག་པའི་ཀ་ནེ་སྐྱོབ་པ་ལ་འི་འཇིག་རྟེན་ནི་ནང་སྐྱོད་ཁན་བོ་ང་ཞའི་རྩི་ཡ་ནོག། ཏེ་བོའི་ཕིའ་གཙོ་ཡེ་ཤུའི་ནང་ང་ཏེ་ནེ་ང་ཏང་ང་མཐའ་མེད་པའི་ཚེ་ཡོད་ཟེར་ཁན་བོ་ང་ཞའི་དད་པ་ཨིན་ནོག། ཀ་ས། ཏེ་བོ་བུ་ཊའི་རྟགས་པོ་ད་སྔོན་པོ་ཡོང་གོ་ཤེས་པོ་མཐའ་མེད་པའི་ཡ་ནི་ཤི་ཅེས་མེད་ཟེར་ཁན་བོའི་རྟགས་ཨིན་ནོག། ཨིན་ནའང་ཉེ་རང་ངས་འི་བོའི་སྐོར་ཟ་ཞིག་ཞུ་ཨིན། ད་འི་བུ་ཊའི་སྐོར་བོ་མ་ཤི་ཀ་པ་འཇིག་རྟེན་ནི་ནང་ཆགས་སེ་སང་སྔན་ལ་ཏེ་ནེ་ཡུལ་ཟེར་འདུག་པ། ཏེ་དུས་ལ་ཡུལ་ལི་ཨང་རེ་ཟི་ལ་ཕ་ཞིག་ཨིན་ན་མན་མ་ཡུལ་ལི་དོན་དག་པོ་དགུན་ཟེར་ཏེ་ཡོང་འདུག་ལེ། ཏེ་ནེ་དགུན་ལ་ང་ཏང་འཇིག་རྟེན་ནི་ཀ་ངོ་ཞིག་ག་གཟིགས་ནང་དགུན་ལ་དུས་ཆེན་རྩི་ཅེས་ཤིག་མ་ནེ་ཡོང་འདུག། ཏེ་ནེ་ང་ཏང་ལ་དྭགས་ཙོགས་ལ་ཡུ་རོབ་པའི་ནང་ང་མ་ན་ས་གྲང་མོ་མང་པོ་ཡོད་དེ་ནོག། ཀ་ས། ཏེ་རུ་ཅི་ཚང་མ་ཁའི་ནང་ང་བཀབ་སྟེ་ཡོད་ཟ་ནེ་ཅང་སྔོན་པོ་མ་མཐོང་ཟ་ནེ། ཏེ་ནེ་ཁོང་ལ་ཏེ་ཙོགས་ཤིག་མཐོང་ང་ཚུགས་པ་ལ་ཀི་ཅི་ཚང་མ་ཤི་སྟེ་འདུག་ཟེར་ཁན་ཅིག། ཏེ་དུས་ལ་ད་ཡང་ད་ཡུ་རོབ་བི་གྲང་མོ་ན་ས་མང་པོའི་ནང་ང་དགུན་ལ་ལུས་ཁན་ནི་ཨེ་ཝར་གྲིན་ཊི་རི་ཟེར་ཏེ་ཏེ་ལྕང་མ་ཡོད་དེ་ནོག། ཁོང་ནི་ཏེ་བོའི་ཀ་ནེ་ཡལ་དག་ཞིག་བཅགས་ཏེ་ཁྱོངས་ཏེ་ནང་ང་བོར་ཅེས་སི་ཚིར་ཀེག་ཡོང་དུག་ལེ། ཡང་ན་ཏེ་ཡལ་དག་སྔོན་པོ་བ་ལྟ་ཅིག་ཁོང་ལ་རེ་བ་ཏེ་བོ་ལུས་སད་ཀི་ཅི་ཚང་མ་ཤི་སྟེ་མན་སྤིད་ལེབ་བ་ཅིག་ཡང་ཅི་ཚང་མ་སོན་ནད་ཟེར་ཁན་ཅིག། ཅིག་ཏེ་བོའི་མ་ཤི་ཀ་པ་འཇིག་རྟེན་ནི་ན་ཆགས་སི་སང་སྔན་ལ་འོ་ཡུལ་ཊི་རི་ཞུ་རུག་པ་ཏེ་བོ། ཏེ་བོ་ནང་ང་བོར་ཅེས་སི་ཚིར་ཀེག་ཡོང་དུག་ཅིག། ཏེ་ནེ་མ་ཤི་ཀ་པ་འཇིག་རྟེན་ནི་ན་ཆགས་ས་ཅིག་མ་ཤི་ཀ་པའི་ཉེ་རང་རྒྱུས་ཡོད་འགྲོ། འི་འཇིག་རྟེན་གང་པོ་ཏེ་ནེ་དཀོན་མཆོག་གི་བཞེངས་པིན་ཞུས་ཏེ་ཏེ་ནེ་ཚང་མའི་སང་སྔ་ནེ་མི་བོ་ཨ་དམ་ཏེ་ནེ་ཁོང་ལ་ཡ་ཏོ་ཧ་ཝ་ཟེར་ཏེ་ཡང་བུ་མོ་བཞེངས་པིན་ཟེར་ཁན་ཅིག། ཏེ་ནེ་ཁོང་ཉིས་ཀ་ཏེ་བག་གི་ཨེ་དན་ཟེར་ཏེ་ཡང་ན་ཏེ་སྐྱིད་པོའི་ཚལ་ཞིག་ཡོད་ཀ་ནོག་ཀ་བོ་ཨེ་དན་ཡོད། ཏེ་ན་ཁོང་ལ་ཅི་ཟ་ཅི་འཐུང་ཡོད་པིན། ཏེ་ན་ང་ཏེ་ཁ་ཟས་སི་ལྕང་མ་འོན་ལ་ལྡེ་ཀ་ཁ་ཟས་རེ་རེ་ཆགས་སད་པིན་ཞུ་རུག། ཏེ་སྐྱིད་པོའི་ནང་ཁོང་ལ་བོརས་པིན་ཞུ་རུག། ཏེ་ནེ་འོ་ཡི་དུས་ཆེན་ནི་དུས་སི་ཀ་ད་མ་ཤི་ཀ་པའི་ཆོས་འཇིག་རྟེན་ནི་ན་ལེབ་བ་ཅིག་བན་ཅིག་ནང་བ་ཏེ་གོ་ཟུག་དུག་པ་ཀི་འོ་ཏེ་ཨ་དམ་ནང་ཧ་ཝ་ཏེ་ཚལ་སྐྱིད་པོ་ན་ཀ་ཟུག་ཞིག་ག་དུག་གད་པིན། ཏེ་ནེ་ང་ཏང་ང་རྒྱུས་སི་ནོག་ཀི་དཀོན་མཆོག་གི་ཁོང་ལ་བཀའ་སལ་ཏེ་ཡོད་པིན། ཏེ་ལྕང་མ་ཞིག་ཡོད་པིན། ཀ་བོ་ཀ་ཁ་ཟས་ཤིག་ཆགས་ཏེ་ཡོད་པིན། ཏེ་ཁ་ཟས་པོ་ཟ་མི་ཆོག་ཟེ་ཞག་ག་ཏེ་ནེ་ཁྱེ་ཞ་སྡིག་པའི་ནང་རྒྱལ་ལེན་མོལ་ཁན་ཅིག། ཏེ་ནེ་ཏེ་རྟགས་པོ་ཅོས་ཏེ་རྣམ་ཐར་ཞུ་ནང་ཌྲ་མ་ཞུ་ནང་དུས་ཆེན་ནི་དུས་སི་ཀ་འོ་ཏེ་ཌྲ་མ་ཅོ་ཅེས་སི་ཚིར་ཀ་ཞིག་ཡོང་དུག་ལེ། ཡང་ན་ཏེ་དུས་ལ་ད་སྟེ་ཇི་ཀ་རྟགས་སི་ཀ་ཅང་ཏེ་ཟོ་ཅིག་བདེ་མོ་མཐོང་བཟོ་ཞིག་ཅང་ཐོབ་པ་མེད་ཚུག། ཨིན་ནང་ཏེ་ལྕང་མའི་ཁོང་ནེ་ཁྱོང་བ་ཚུག་ཨེ་ཝར་གྲིན་ཊི་རི་ཞིག། ཏེ་བོའི་ཀ་ཀུ་ཤུ་བཏགས་ཏེ་ཡོང་བ་ཚུག། ད་ཏེ་བག་གི་ཨེ་དན་ནི་ན་ཏེ་ཁ་ཟས་པའི་རྟགས་ཅོས་ཏེ་ནོག། ཏེ་ནེ་ཏེ་ཀུ་ཤུ་ཀ་ཟུག་གི་ཟོས་ཏེ་ཨ་དམ་ནང་ཧ་ཝའི་ཏེ་ནེ་ཁོང་སྡིག་པའི་ནང་རྒྱལ་ཏེ་ནེ་སྡིག་པའི་ནང་ཏེ་ཚལ་བདེ་མོ་ནེ་ཏེ་ནེ་འཇིག་རྟེན་ནི་ནང་ཕིངས་ཏང་ཏེ་རྟགས་པོ་ཅོ་ཅེས་སི་ཚིར་ཀ་ཅིག་ཡོང་དུག་ལེ། ཏེ་གཉིས་པ་སོང་། ཏེ་ནེ་གསུམ་པའོ་དུས་ཆེན་ནི་དུས་ལ་ཏེ་ནེ་འོ་ཡི་ཙོགས་ལ་ང་ཏང་དེའུ་ཞིག་ག་ཤིང་ང་ཏེའོ་ང་ཞ་ཆུང་ཙ་ནེ་ལ་དྭགས་ལང་ཅོ་རུག་པིན་དང་ཏེ་ནེ་ང་ཅོ་བ་མི་རུག། ཤིང་ངི་ཟུག་གི་ཊ་རི་ཨེང་གལ་ཞིག་ལེ་དེའུ་ཞིག་ཙོགས་ཤིག་ལངས་ཏེ་ཏེ་ཐ་མ་བཞུགས་ཏེ་བ་ཏི་དུག་ཅེས་སི་ཚིར་ཀེག་ཡོང་དུག། ཏེ་ཁེ་ཏོག་པའི་ཀ་སྐར་མ་བཏགས་ཅེས་སི་ཚིར་ཀེག་ཡོང་དུག། ཏེ་ནེ་ཏེ་བོ་ཁྲིས་མས་ལའིཊ་ཟེར་ཏེ་དུས་ཆེན་ནི་དུས་སི་འོད་ཟེར་ཏེ་ཏེ་བོ་ཡང་སོ་སོ་ཞིག་འོ་ཨིན་ན་དུས་ཆེན་ནི་དུས་ལ་ནང་ང་བོར་ཅེས་སི་ཚིར་ཀེག་ཡོང་དུག་ཡོད། ཀུ་ལེ་ཀུ་ལེ་འི་གསུམ་ཀ་ཅིག་སོང་སྟེ་ནང་ཏེ་ནེ་ཏེ་ཨེ་ཝར་གྲིན་ཊི་རི་ང་ཏང་ཡལ་དག་ཅིག་ཞུ་ན་ལྕང་མའི་ཁྱོང་ཅེས། ཏེ་ནེ་ཏེ་བོའི་ཀ་འོ་ན་ཏེ་ཁ་ཟས་པོ་ཟེར་ཏེ་ང་ཏང་ཤེལ་ལི་ཏུ་ལོ་པོ་ལོ་ཙོགས་ཤིག་བཏགས་ཅེས། ཏེ་ནེ་ཁེ་ཏོག་པའི་ཀ་ཏེ་སྐར་མ་བཏགས་ཅེས། ཏེ་སྐར་མ་བོ་བེད་ལེ་ཧེམ་སི་ཊར་རང་ཟེར་ཞུ་རུག་ཞུ། བེད་ལེ་ཧེམ་མི་སྐར་མ་ཞུ་ནང་ཡ་མོར་ནིང་སི་ཊར་ང་ཏང་ནམ་ལངས་སི་སྐར་ཆེན་ནང་ཞུ་རུག། ཅི་ཟེར་ན་ཆོས་སི་ནང་ང་གཙོ་བོ་ཡེ་ཤུ་ཡ་ནམ་ལངས་སི་སྐར་ཆེན་ནང་ཞུས་ཏེ་ཡོང་དུག། ཅི་ཞུ་ན་ང་ཏང་འོ་ན་ནམ་ལངས་སི་སྐར་ཆེན་ནི་སྟིང་ནེ་ཏེ་ནེ་ཉི་མ་ང་ཏང་ཤར་ཅེས་སི་ཡ་འོད་ཅན་གྱུར་ཅེས་སི་ཚིར་ཀེག་ཡོང་ནོག། ཏེ་ནེ་འོ་ཡི་བུ་ཏྲ་བོའི་ཀ་འོ་ཡི་ཚང་མ་བསྡུས་ཏེ་ཁྱོངས་ཏེ་བཏགས་ཅེས་སི་ཚིར་ཀེག་ཡོང་དུག། ཀ་ས། ཀ་ས། ད་ཏེ་ནེ་ག་ལེ་ད་ང་ཏང་ཁྲིས་མས་ཊི་རི་ནང་ཉམ་པོ་ལེ། ཀ་ས། ཁྲིས་མས་སི་ང་ཏང་བུ་ཏྲ་ནང་ཉམ་པོ་ཉམ་པོ། ད་ཁྲིས་མས་སི་དུས་ཙ་ན་ཏེ་ནེ་ང་ཏང་དུས་ཆེན་ནི་མེ་མེ་ཞུས་ཏེ་ཧ་ལ་ལེ། ཨོ་ལེ། ཡང་མི་མ་ན་རྒད་པོ་ཞིག་ཅོས་སེ་མ་ན་སམ་ད་ལིང་མོ་ཅན་ང་ཏང་ཏི་པི་ཅོང་ཅོང་ཏེ་བོ་ཅི་རྟགས་ཤིག་ཨིན་ནོག་ག་ལེ། ཀ་ས། ད་འི་དུས་ཆེན་ནི་དུས་པོ་སྐྱིད་པོ་ཅོ་ཅེས་སི་དུས་སོང་པ་ཏེ་ནང་ཡང་ཕྲུ་གུ་ནི་མ་ནང་རེ་བ་ཅོ་ཅེན་ཇུ་འི་དུས་ཆེན་ནི་ཞག་ག་ང་ཞ་རྟགས་ཤིག་ཐོབ་པ་ཟེར་ཏེ། ད་འི་ཉེ་ཞ་རྒྱུས་ཡོད་འགྲོ་པྲོ་ཊེས་ཊན་ནང་ཀེ་ཐོ་ལིག་ཟེར་ཏེ་མ་བེ་སྔན་ལ་ཡ་ནི་རེ་ཕོར་མེ་ཤན་ཞུ་ཡ་ནོག་པ་ཏེ་བོ་ཨིན་ནོག། སྤྱི་ལོ་1517ནི་སང་སྔན་ལ། ཏེ་ཟ་ནེ་སན་ནི་ཀོ་ལས་ཟེར་ཏེ་ཡང་མ་བླ་མ་མ་ནི་སྙིང་རྗེ་ཅན་ཅིག་ཡོད་ཙུག་མ་ཤི་ཀ་པེལ། ཏེ་ནེ་ཁོང་ངོ་ནི་ཕྲུ་གུ་ངུན་ཏེ་ནེ་ང་ཏང་ངི་སོ་ནམ་བད་ཁན་ངུན་ཉལ་བ་ཤན་ངུན་ལ་མ་ཡ་ཤ་ཆེན་མོ་ཅོ་བ་ཙུག། ཏེ་ནེ་འོ་དུས་ཆེན་ནི་དུས་སི་ཀ་ཁོང་ངོ་ནི་ཕྲུ་གུ་ས་ཀ་ཡ་ཤ་ཅོས་སེ་རྟགས་བཏང་ཅེས་སི་ཚིར་ཀེག་ཡོང་དུག། ད་འོ་རེ་ཕོར་མེ་ཤན་ཟེར་ཅིག་ཏེ་ནེ་པྲོ་ཊེས་ཊན་ནང་ཀེ་ཐོ་ལིག་ཟེར་ཏེ་བིངས་ཏེ་ནོག་པ། ཏེའི་སྟིང་ནེ་ཏེ་ནེ་ད་སྔན་ལ་ནི་ཚང་མ་ཀེ་ཐོ་ལིག་ཟེར་ཏེ་ཡོད་ཀ་ནོག། ཏེ་ནེ་པྲོ་ཊེས་ཊན་ངུན་ནི་འོ་སན་ནི་ཀོ་ལས་ལ་མི་སྟི་ཅེས་འགོ་ཟུག་དུག། ཏེ་བོའི་ཀ་ནེ་ཏེ་ནེ་འོ་ཁྲིས་མས་ཕ་དར་ཟེར་ཏེ་ཡ་ནི་དུས་ཆེན་ནི་མེ་མེ་ཟེར་ཏེ་དམར་པོ་གོན་ཏེ་སམ་དར་མ་ནི་ཆེན་མོ་བོར་ཏེ་དུས་ཆེན་ནི་ཞག་ག་ཏེ་ནེ་ཚང་མ་ལ་རྟགས་བཏང་སྐྱོད་ཅེས་སི་ཚིར་ཀ་ཡོང་དུག། ཏེ་བོའི་ན་ཏེ་དམར་པོའི་དོན་དག་པོ་ཏེ་བོ་ཅི་ཅོ་ཁོ་རང་ཅི་ཅོས་ཏེ་ནོག་ཨིན་ཏ་རྟགས་བཏང་ཁན་ཅིག་ཅོས་ཏེ་ནོག། ཏེ་བོའི་རྒྱབ་ནེ་དོན་དག་ཡོད་དོ་ནོག་ཡང་དགུན་ནི་ལྷ་ཟེར་ཏེ། དགུན་ནི་ལྷ་ཟེར་ཏེ་ཀ་བོ་མ་ནི་གངས་རིའི་ནང་ང་དུག་གད་པིན། དུག་གད། ཏེ་ནེ་ཁོང་གངས་ནང་འི་ཁའི་ དགྲ་བོ་གུན་ནང་མཉམ་པོ་རྐྱང་ནོ་ལེན་འདུག་ག་མི་ཡ་ཁོང་ནི་ཡ་ཤ་ཅོད་པིན་ཟེར་ཏེ་ཏེ་ནེ་ཁོང་རང་ཅི་ཡ་སྒྲུབ་སྟེ་ཨིན་ཟེར་ན་ཁོང་རང་ཨེ་ལི་མེནཊ་པོ་ཞུ་བ་མི་རུ་ང་ཏང་ཁོང་མེ་ཡ་སྒྲུབ་སྟེ་ཨིན་པིན་ཟེར་ཏེ་ཏེ་བོའི་ཕི་དམར་པོ་ཅོས་ཏེ་ནོག། ཏེ་ནེ་ཀྲིས་མས་སི་ཞག་ག་ཡོང་ཟ་ནེ་ང་ཏང་ཅིམ་ནི་ཟེར་ཏེ་ཡ་པུ་རི་ནང་ནེ་ཡ་ཏེ་མེ་བཏང་སེ་པུ་རི་བོའི་ནང་ནེ་ཁོང་ཡོང་ཁན་ལྟན་ཅན་པ་ཁོ་མེ་ཨིན་ཁན་ལ་ཏེ་པུ་རི་ནང་ནེ་ཡོང་ཉན་ན་ནོག་པ། ཏེ་ནེ་འོ་ཡི་དུས་ཆེན་ནི་མེ་མེ་ཡོངས་ཏེ་ཕྲུ་གུ་ལ་རྟགས་བཏང་ཅེས་སི་ཚིར་ཀ་འོ་ཏེ་བོ་ཨིན་ནོག་ཡ། སྔན་མ་ཏེ་ཚིར་ཀའི་གྱོད་པིན་ཏེ་བོ་བུད་སོང་པ་ཏེ་ནེ་ཡང་དག་ས་འོ་ཡི་བོ་ཏེ་ནེ་འོ་ཡི་ཇར་མན་ཁོ་རི་ལ་མོ་ལ་ཞིག་ག་ཐེད་བཙུགས་པ་འོ་ཡི་དགུན་ནི་ལ་ཟེར་ཏེ་ཀ་བ་ཐོར་ཞུ་ཡོད་པིན་ལེ། ཏེ་ན་བོའི་ཀ་ནེ་ཨང་རེ་ཟི་ན་ང་ཏང་ཐརས་ཌེ་ཟེར་ཏེ་གཟའ་ཕུར་བུ་ཏེ་ཀ་ནེ་མིང་བཏགས་ཏེ་ནོག་པ། ཀ་ས་ཀ་ས་ཀ་ས། ཏེ་ནེ་ཀ་ལེ་ད་ང་ཏང་ཀྲིས་མས་སི་ཞག་པོ་ལེ་ང་ཏང་ཅརཆ་གུན་ནི་ནང་ང་ཏང་ཆོས་ཁང་གུན་ནི་ནང་ང་རྩི་ཡ་མཛད་ད་ནོག་ཧ་ལ། ཏེ་མེན་པ་ཏེ་ང་ཏང་གྲོང་པ་གྲོང་པའི་ཀ་རྩི་ཅེས་སི་ཚིར་ཀ་རིག་ཡོང་ཅེ་ན་ཏེ་སྐོར་ལ་ཀ་ཟུག་ཞིག་མོལ། མ་རྒྱས་པ་ཅོས་ཏེ་ཡོང་ཅེན་ཇུ་དུས་ཆེན་ནི་ཞག་ཨིན་ན། ཚེས་24་མཚན་ལ་ད་ཁོ་རང་ཆོས་ཁང་ན་མ་ཆོས་ཆེན་མོ་ཡོང་ཅེན་ལེ། ཏེ་སང་སྔན་ལ་ཏེ་ནེ་གྲོང་པ་མང་པོ་ཡོད་ན་ཟ་ཞིག་མགྱོགས་ས་རིག་ཉུང་ཡོད་ན་ཏེ་ནེ་ཞག་གཅིག་གཉིས་ཤིག་ན་ཟེར་ཏེ་ཀྲིས་མས་ཀེ་རལ་ཞུས་ཏེ་དུས་ཆེན་ནི་མགུར་མ་ཟེར་ཏེ་ད་ང་ཆ་ཅེས་སི་ཚིར་ཀ་ཡོང་ཅེན་ལེ། ང་ཏང་ལ་དྭགས་ལ་མ་ནེ་མི་གྲངས་མང་པོ་ཞིག་མེད་པ། ཞག་བཞི་ལྔ་ཞིག་སྔན་ནེ་ཡང་ང་ཞིག་འགོ་ཟུག་ག་ལེ། ཏེ་ཟ་ནེ་ཏེ་ནེ་ཕི་ཏོག་མུན་ཆུ་རུབ་པ་ཅིག་གྲོང་པ་ཞིག་ག་སོང་སྟེ་ཏེ་ནེ་ཏེ་བོའི་ཀ་ཁོང་ལ་དུས་ཆེན་ལ་བཀྲ་ཤིས་ཤིག་ཞུས་ཏེ་ཏེ་ནེ་ཁོང་ནི་ནང་ང་བོད་ཅེན་ལེ། ཏེ་ཨིན་ན་དུས་ཆེན་ནི་མགུར་མ་ང་ཞིག་ཧོབ་བཏང་ཅེན་ལེ། ཏེ་ན་ནང་ཚང་བའི་ཕི་ཡ་སྨོན་ལམ་ཞུ་ཅེན། ཏེ་ནེ་ཁོང་ནི་བུལ་དུ་ཤང་སལ་ཅེན་ཀ་བོ་སྟིང་ནེ་བསྡུས་ཏེ་ནང་ཀྲིས་མས་ཕ་དར་ཡོང་ཟ་ནེ་ཏེ་ནེ་ཏེ་བོ་རྟགས་ཉོས་ཏེ་ཕྲུ་གུ་ལ་བཏང་ཅེན་ཇུ། ཀ་ས། མ་ལེ་མོ་ར་ཀ་ལེ། ཏེ་ནེ་ང་ཏང་དག་ས་ཀ་ལེ་ན་འཕྲོས་ཐུག་ག་མཛད་དག་པ་ང་ཏང་དུས་ཆེན་ནི་མགུར་མ་ཞུས་ཏེ་ཧ་ལེ། ཏེ་ང་ཏང་ཀྲིས་ཅན་གུན་ང་ཏང་ཆོས་མཛད་ཙ་ནེ་ཏེ་ནེ་ང་ཏང་མགུར་མ་ཞུན་ཅེས་ང་ཏང་ལྷུ་ཙོགས་ལ་ང་ཏང་བཏང་ཅེས་ཙོགས་ད་ང་ཏང་ལྟོས་ཙོགས། ཏེ་ནང་ན་ང་ཏང་ཨི་ཀྲིས་མས་སི་ང་ཏང་དུས་ཆེན་ནི་མགུར་མ་གུན་ན་ང་ཏང་ཀེ་རལ་སིང་གིང་ངང་ཞུ་རུག་པ། ཏེ་ནེ་ཏེ་བོ་ཅི་དོན་དག་ཨིན་ནོག་ད་ཏེ་སྐོར་ལ་ད་པིག་ཤིག་མོལ་ལ་མཛད་ན། ཨིན་ན་ཟུ་ད་ང་ཏང་ལ་དྭགས་སི་ནང་ང་ད་དུས་ཆེན་ནི་ཐད་པའི་མགུར་མ་ཟེར་ན་ལྡེ་མོ་ཆ་རུག་ཡ་ལེ། ཀེ་རལ་ཟེར་ཏེ་ཁོ་ཨང་རེ་ཟི་སྐད་ཅིག་ཨིན་ནོག་པ། ཀེ་རལ་ཨང་རེ་ཟི་ཡང་མ་ནོག་ལ་ཏེ་ནི་སྐད་ཨིན་ནོག་ཡ་ལེ། མ་ནེ་གོ་མ་ཁོ་རང་ཀེ་རལ་ལི་མ་ཏལབ་པོ་ཐད་པའི་མགུར་མ་ཟེར་དུག་ཡ་ལེ། ཡ་ཐད་པོ་ཅོ་ཅེས་སི་མགུར་མ། ད་ཨི་དུས་ཆེན་ནི་དུས་ལ་ཐད་པོ་ཅོ་ཅེས་ལ་ཟེར་པ་སང་། ཏེ་ནེ་ཨི་བོའི་ནང་ཡང་རིགས་མང་པོ་ཡོང་ཅེན་པ་ལེ། ཏེ་བས་ན་གཙོ་བོ་ཡེ་ཤུ་ཀ་ཟུག་གི་ལྟམས་ཁོ་རང་གཙོ་བོ་ཡེ་ཤུ་ཕྲུ་གུ་བ་བསྟོད་པ་བཏང་སྟེ་ཚང་མའི་སང་སྔན་ལ་ཏེ་ནེ་ཁོང་ནི་བློན་པོ་ལུག་རྫི་རིག་ག་ཁྲོད་ཀ་ཏེ་ལུག་རྫི་གུན་ནི་སྐོར་ལ་བཏང་ཅེས། ཏེ་ནེ་མ་ནེ་མི་མཁས་པ་འོམ་པོ་རིག་ལེ་མ་མཁས་པ་མི་རིག་མཇལ་ལ་སྐྱོད་ཀ་ཏེ་གུན་ནི་སྐོར་ལ་བཏང་ཅེས། ཏེ་བ་ཏེ་ནེ་ཡ་གང་པོ་ཅི་བྱུང་སྟེ་ཕི་ཏོག་གི་ཞག་ག་ཏེ་བོ་ལིབ་ཏེ་ན་བརྗོད་དེ་མགུར་མ་བཏང་ཅེས་ཡོང་ཅེན་ཡོད། དུས་ཆེན་ནི་དུས་ལ་མ་ནེ་བཏང་ཆོག་ཤེས་མ་ནེ་ཡ། ཅེས་དུས་ཆེན་ནི་སྐོར་དུས་ཆེན་ནི་སྐོར་ལ་སྐྱོད་པ་ཏེ་ནེ་ང་ཏང་གཟིགས་མོ་པ་ལྷན་རྒྱས་ལ་ཏེ་ནེ་དེ་རིང་ཨི་ཞག་བཟང་པོའི་ཞག་ག་ཏེ་ནེ་གཟིགས་མོ་པ་ལྷན་རྒྱས་ལ་མགུར་མ་ཅིག་སལ་ལ་མཛད་ན། ཀ་ས། ཀ་ས། ད་ང་ཟ་ཤི་དགོངས་པ་སལ་ལ་མཛད་སྐད་ལྡེ་མོ་མེད་ཀ་ནོག། ཨིན་ནའང་ཨི་མགུར་མའོ། སའི་ལེནཊ་ནའིཊ་ཟེར་ཏེ་ཨང་རེ་ཟི་ནང་ཞུ་བ་ནོག། མ་མིང་ཅན་མགུར་མ་ཨིན་ནོག་ལེ། ཀ་ས། ཡུ་ཕྱི་ལོ་1854་ནང་ང་གུ་རུ་བར་ཟེར་ཁན་བོའི་ཧྥ་རན་སི་གུ་རུ་བར་ཟེར་ཁན་བོའི་རིགས་ཀ་ནོག། ཨིན་ན་དུས་ཆེན་ནི་དུས་ཤིག་ག། ཀ་ས། ཏེ་ནེ་ཇོ་སེཕ་མོ་ཧོར་ཟེར་ཁན་བོའི་ཡུ་ཉགས་པོ་རིགས་ཀ་ནོག། ཀ་ས་ཀ་ས། སོང་པ་ཞུ་ཅེས་ལ་མ་ནེ་ད་ཕི་ལོག་གི་ཡུལ་ལ་པོབ་སིང་གར་ཅི་སིང་གར་མ་ནེ་ཀ་ཟུག་ཉགས་ཅི་ཡོད་ནང་ཏེ་ཚང་མའི་ནང་ནེ་མ་ནེ་ཨི་ཉགས་ནང་ཨི་མགུར་མ་མ་ནེ་དག་པོ་ཆ་ཞུ་རུག་པ། ཀ་ས། ཏེ་བོ་ངེ་ཟ་ཞིག་གི་བརྩོན་འགྲུས་ཅན་ཕུལ་ཅེས་སི་ཀ་ས་ཞུ། ཀ་ས་ཞུ། ཞི་བདེའི་མཚན། བྱིན་རླབས་ཅན་མཚན། ཀུན་ཞི་བ་ཀུན་དྭངས་གསལ། བུ་དང་མ་གཙང་མའི་མདུན་ལ་འཁོར་ཏེ། ཞི་ཞིང་དུལ་བའི་བྱིན་ཅན་མཆིས་པ། བདེ་ཆེན་ནང་ན་གཟིམས་ཏེ་བཞུགས། བདེ་ཆེན་ནང་ན་གཟིམས་ཏེ་བཞུགས། ཐུགས་རྗེ་ཆེ་ག་ལེ། མ་རྒྱས་པ་སལ་ལ་མཛད། ད་ལ་དྭགས་སི་ནང་ང་ནང་པ་ཆོས་ལུགས་ལ་བརྟེན་ཁན་ཡ་ད་མུ་སུལ་མན་ཆོས་ལུགས་ལ་བརྟེན་ཁན་ཏེ་ནེ་ཧིན་དུ་ཆོས་ལུགས་ལ་བརྟེན་ཚང་མ་ལ་ཏེ་ནེ་ཞུ་ལོན་ཅིག་ཨི་ཞག་བཟང་པོའི་ཞག་ཀ་ཟུག་ཞིག་ཞུ་ཅེས་རག་ལེ། ཏེ་ནེ་ཨི་དུས་པའི་ཀ་ངས་ཏེ་ན་ཞུན་ཚང་མའི་སང་སྔན་ལ་ད་ལ་དྭགས་སི་ནང་ང་ཞ་མ་ཤི་ཀ་པའི་ཆོས་ཚོགས་སི་ཙམ་ཞིག་གི་སྤུན་སྤུན་མ་ཡོད། ང་ཞ་ཚང་མའི་ཕྱོགས་ནེ་ང་ད་ལ་དྭགས་སི་མི་མང་ལྷན་རྒྱས་ལ་ཏེ་ནེ་ཨི་དུས་ཆེན་ཡང་ན་ཀྲིས་མས་སི་ བཀྲ་ཤིས་ཤིག་ཞུན་ཇུ། ཏེ་ནེ་ཡང་ང་ཞེ་འི་ཏུས་སི་ཀ་ད་ལོ་ད་ང་ཏང་ཁྲིས་མས་མཛད་ཅེས་མ་ནོག། ཨིན་ནའང་ཁང་པ་འོ་ནི་ན་རང་རང་ངི་ང་ཏང་སྨོན་ལམ་ཞུ་ཅེས་ཨིན་ནོག། འི་ཏུས་པི་ཀ་མ་ཁག་ཅན་ཅོས་ཏེ་ང་ཏང་ལ་དྭགས་སི་ནང་ནེ་འི་ནད་ཡམས་པོ་མེད་ཁན་སོང་སྟེ་ལོ་སོ་མའང་ཉེ་ཏུབ་བ་ཨིན་ནོག་ལེ། ལོ་སོ་མའི་ནང་ང་ང་ཏང་ཚང་མ་ལ་ཁམས་བདེ་བཟང་པོ་ཐོབ་ཅེས་ཚང་མའི་ནང་ཐད་པོ་སྐྱེ་ཅེས་སི་ང་ཞེ་སྨོན་ལམ་ཆེན་མོ་ཞུ་ཨིན། ཉེ་ཞ་ཚང་མ་ལ་ཡང་ལན་ཅིག་ཧེ་པི་ཁྲིས་མས་ཞུ། ཐུགས་རྗེ་ཆེ། ཏེ་ནེ་དེ་རིང་རྒྱང་མཐོང་ཁང་སྒྲིག་རིམ་ལ་དྭགས་ན་མི་ཚེ་འི་སྒྲིག་རིམ་མི་ནང་ཏེ་ནེ་སྐུ་ཞབས་བདེ་ཆེན་ལྕམ་དགའ་སྐྱོད་དེ་ཏེ་ནེ་ཞིབ་གསལ་ཏེ་ནེ་ང་ཏང་ཁྲིས་མས་སི་སྐོར་ལ་མོལ་ལ་མཛད། ཏེ་ནེ་ཀ་ལ་ཡ་ཐུགས་རྗེ་ཆེ། ཇུ་ལེ། ཐུགས་རྗེ་ཆེ།